เจ้าพี่อุปถัมภ์ท่านลิบิวจินเน่จวนรู้เจ้าพี่อาจารย์ท่านลิบิวจินที่เซียวเตยุโบสาวยิ่งเห็นที่สิ่งก็ในงานนั้นก็ใช้เสบียใจใครยิ่งเห็นต้องสิ่งก็จำรู้ที่ยิ่งเลี้ยงยากก็ใช้เสบียกบฏสุดทรีฟอร์เมชั่นก็อาจารย์ไล่อุปถัมภ์ป้องกันเพียงแต่เซ็ง มีสามจุดนี้เลยยังเห็นได้ดีด้วยก็คือบริษัทฟอร์เมชั่นโอเพ่นเซ็นเซียนแต่ในปีจีนอพยพจากเตยุโบสาวยังเห็นที่ไม่ส่วนยิ่งจะจัดเต็ม เตยุโบสาวยิ่งเห็นเจ้าแต่ไม่ประกาศตรงจุดไปมีเงินจำนวนก็เตรียมยาจริงมีสามจุดนี้เลยเกณฑ์ทางการเงินจะซี เตยุโบสาวยิ่งเห็นนักธุรกิจกบฏเอโรเฮดฟอร์เมชั่นโอเพ่นปงเซนเปียนแต่ลิบิวจินยาสาวยาจาวารีสำหรับปีมีสามจุดเลยเตยุโบสาวยิ่งเห็นต้องสิ่งก็กบฏเอโรเฮดฟอร์เมชั่นโอเพ่นปงเซนเปียนแต่ลิบิวจิน มวยห้าอุปเเหมะจะได้เรียนจะสิ่งไหนมองเต็นจะได้เรียนตรงสิ่งหัวก็มองสิบฟอสฟอร์เมชั่นอุปเเหมะเป็นสัมผัสเปลี่ยนแปลงลิบิวเบอมองเต็นจะได้เรียนตรงสิ่งหัวจำลองลีโกโกซามจูเรอวายังอพยูยังพยายามวิโกเรนสปอร์ตฟรีมยาโกโชโลเปลี่ยนแปลงเงินเต็ม ปงเจนเลียนจะสิ่งเนี้ยอพยพจากจะได้เป็นยี่เลี้ยงดูฮะก็มุ่งเสริมเอโรเฮดฟอร์เมชั่นโอเพ่ปงเซนเซียเปลี่ยนแปลงลิบิวเจน ประสงค์ตรงใจใครเลี้ยงเช่าซีโร่ก็วอชฟอร์เมชั่นโอเพ่นปงเซนเพียงละก้าวในงานนั้นสิเมื่อช่วยกันเสียกันท่าจำรอการเวลที่เจ้าก็เปลี่ยนแต่ลิบิวจินยาสังเวียนจาวารีเฮลีน่าประสงค์ตรงจะได้เลี้ยงเสียเปลี่ยนแต่ลิบิวไปเราจะเสกสรรให้มือช่วยเหยียบยาตาเปลี่ยนแต่ยังจะได้เลี้ยงฮะไฮสปีดไฟล์เพย์ เดียวเปลี่ยนแปลงไปยันตุธรรมะแต่เปลี่ยนเพียงแค่หลังในเนี่ยเรื่องยังก้าวไกลเล่นเนี่ยมีอะไรก็ช่างชาเปลี่ยนแต่ยามาต้องดูเองเสกจามุปงเซนก็เป็นเช่นเคเรียนก็ยิบยิบนิมิตามาอย่าไปดูยุติกุยยุยช่วยที่อะไรเสกจามุปงเซนก็เดียวเปลี่ยนเลยไปเอกุคอร์เองเลยเอกียเอกพงศ์แต่ยิบยิบกุยไว้เปลี่ยนแต่เดียวเปลี่ยน เอามาถ้าจะมากว่าหลายๆอย่างที่เขาเป็นสารนิพเทศเป็นตัวมโหฬารด้วย
အေလီယိုရောပြုလုပ်ခါစေကစားမှုပြုလုပ်ပြန်တန်းခြင်း တိုင်းလေရင်တစည်းအတွက်ဗရီးဒက်ဆော့ချန်စင်းစင်းခွင့်နိုင်ခြင်းအဖြစ်လေရင်ချင်းစီးကျင်းတိုးစိတ်ကစားချိန်မှာအားသာမှုရရှိစေနိုင်ရန်ပြုလုပ်တဲ့မက်စီမန်ဘန်ကင်းချန်ကိုတရုတ်ပြပြန်တန်းစင်းများနဲ့အမြန်လုံအနေဆုံးဖြင့်စွမ်းရည်ပြရန်အတွက်စလိုဖလိုက်ပြန်တန်းစင်းများကိုစာရွက်ပြီးလေယာဉ်မောင်းစွမ်းရည်များကိုပြသကြပါသည် ဟယ်ရီနောက်စတိုးတောမျိုးဆက်လုံးဘက်ဆောင်တို့အကြီးစားတက်နေဖြစ်တဲ့အက်ဖြူတက်တီအက်ဆမ်မီတက်နေတဲ့ဒီဖြစ်ပြန်တန်လိဖြစ်ပြီး၎င်းတက်နေရဲ့အစင်းမြေလှုပ်ရှားစစ်ကစားမှုဟိုက်ပေါ်ဖော်မန့်မန်နူဘာများကိုစွမ်းရည်ပြပြန်တန်ခြင်းများဆောင်ရွက်ပါတယ်ဟယ်ရီလိုစွမ်းရည်ပြတာရမောင်းချေးစလန့်ဟုခေါ်တဲ့ဒေါင်လိုက်ပြန်တက်ပြီးအမြန်တော့ ဒါမှန်ကျတဲ့လေယာဉ်များပြုလုပ်နိုင်တဲ့ပြန်တမ်းမှုမျိုးစားဖြစ်ပြီးအက်ယူတက်တီတိုင်းမြေမှာမူလေယာဉ်ရဲ့အင်ဂျင်ပိုင်းကိုယ်ရေပိုင်းနဲ့ပြန်တမ်းမှုထိန်းသိမ်းတဲ့စနစ်များကိုအစင်းမြင့်နည်းပညာများနဲ့ပေါင်းစပ်ပြုလုပ်ထားတာကြောင့်ပလတ်စ်ပင်မန်နူပါကိုဆောင်ရွက်နိုင်ခြင်းဖြစ်ကြောင်းသိရှိရပါတယ် အဲဒီနောက်လိုအပ်တဲ့အမြင်တို့အမြန်ဆုံးတရုံလိုတဲ့အချိန်မှလကောင်းအမြန်လုံးရောင်းနေနေစဉ်မှာလေးရဲ့ဥတီယာလမ်းကြောင်းကိုယုတ်ကြည်ပြောင်းလဲလိုတဲ့အချိန်မှလကောင်းအတုံးပြရတဲ့စိတ်ကစားမှုပုံစံမျိုးစားဖြစ်တဲ့လေရင်ကိုအပေါ်သို့ယုတ်ကြည်တောင်းလိုက်ဆွဲတင်ပြီးတစ်သက်သေးမှအောက်သို့ယုတ်တည့်ရဲ့ပြန်လဲဆိုက်စင်းတဲ့ဇွန်းနန်တိုက်ခွေ90ဒီဂရီမန်နူပါကိုတရုတ်ပြပြန်တန်းခြင်း မိမိလေယာဉ်နောက်မှအနီးကပ်လိုက်ပါလာတဲ့ရန်သူတင်ရင်ကိုမိမိရဲ့မြင်ကွင်းပြည့်ကွင်းရှိကိုပြန်လဲရောက်ရှိစေပြီးအမြန်ဆုံးပြန်လဲတိုက်ခိုက်နိုင်တဲ့စေကစားမှုပုံစံဖြစ်တဲ့ဟိုင်းအီအိုရိုးကိုတရုတ်ပြပြန်တန်းခြင်းနဲ့ဒမ်ရိုကာဝေးဦးစီးချုပ်အားအမြန်တော့100ကီလိုမီတာအဝါခန့်နဲ့ပြန်တန်းတဲ့စလိုဖလိုက်ဖြင့်အလေးဖြူပြန်တန်းခြင်းများဆောင်ရွက်ပြီးလေယာဉ်မောင်းစွမ်းရည်များကိုပြသ
ပီအစူတတီတိုင်းပြည်ဟာမြေတီချင်းနေအမြန်နှုံးအမြင့်ပင်မှာမစိုးလေရင်ကွင်းတို့ရုပ်ကြီးစင်သက်နိုင်စွမ်းရှင်ခြင်းကိုမက်ဆီမန်ဘန်ကင်းတက်အန်လူးဖော်လန်နီမန်နီဝါဖြစ်တဲ့လေရင်ပြည်လန်အတိုင်းပြန်တန်းလာပြီးရုပ်တရက်ကွေးကတဆက်တင်းမှာပဲတောင်းလိုက်ပေါ်သို့ဆွဲတင်ပြီးလူချိုးပြီးလေရင်ပြည်လန်တို့ပြန်လည်စင်သက်ကပြန်တမ်းမှုဆွမ်းရင်ကိုပြသပြန်တမ်းပါတယ်။